भाई ଆଉ कौन कर बा ଏଇଠି ବସିଥିଲେ ଆଉ କଣ କରିବା। आउ भाई कौन तुम नाटी आंडी भिडियो तो ना मार्केट सारा बुलुची ସେମିତି ଆଉ ଚାଲିଛି ଆଉ। आ भाई आज गोटे बारीटा अच्छी आ कौन टे कर आज କହୁନୁ କଣ କରିବା। तमें रोषे कर तमें कह ना कौन टे करिया କଣ ଖାଇବୁ କହ। चिकेन फिंगा आज करिया ନା ଚିକେନ କରିବାନି, ଚିକେନ ବ୍ଲାଡ ଫ୍ଲୁ ହଉଛି ନା ଚିକେନ କରିବାନି। ताले कौन करिया तमें कह ताले ଆଜି ଗୋଟେ ନୂଆ ଷ୍ଟାଇଲରେ ତତେ କରିବା। कौन बा ଆଜି ଗୋଟେ ଭାକୁର ମାଛ ଷ୍ଟିମ୍ ଟେ କରିବା। ना सत ना आण ହଁ खाली कौन से भल लगे ता सह कौन ना भल लगे ତା ସହିତ କରିବା କଣ କରିବା? ଭାତଟେ କରିବା, हब ଡାଲିଟେ ହବ, हब କାକୁଡି ସାଲଟ ହବ, हब ତା ସହିତ ଭାକୁର ମାଛ ଷ୍ଟିମ୍ ଟା ବି ହବ। हब चल ଚାଲ चल ଏବେ ଆମେ ଗ୍ୟାସଟାକୁ ଲଗାଇଦେବା। ଗ୍ୟାସଟା ଆମର ଲାଗିଗଲା ଭଲସେ। ଏବେ ଆମେ ଡିଶ୍ଟା ଆଣି ଥୋଇଦେବା। ଡିଶ୍ଟାରେ ଆମେ ଟିକେ ଘିଅ ଟିକେ ପକାଇଦେବା। ଘିଅରେ ଟିକେ ଜିରା ପକାଇଦେବା। ଜିରା ଗ୍ୟାସକୁ କମେଇଦେବା, ଟିକେ ଜୋର ହେଇଯାଇଛି। ତାପରେ ଚାଉଳ ପକାଇବା। ଚାଉଳକୁ ଟିକେ ଗୋଳେଇଦେବା, ଟିକେ ଭଲସେ ଗୋଳେଇବା। ଆଉ ନାଲି ହେବା ଯାଏ ଟିକେ ଭାଜିବା, ଚାଉଳ ହେବା ଯାଏ। ଚାଉଳ ଏବେ ଆମର ହେଇ ଆସିଲାଣି। ତା ଦେହରେ ଟିକେ ପାଣି ଦେବା, ଭଲସେ ପାଣି ଦେଇଦେବା। ଏମିତିକି ଏଇ ପାଣିରେ ଚାଉଳଟା ହେଇଯିବ, ଭାତ ଆମର ହେଇଯିବ। ପୋଦିନା ପତ୍ର ଟିକେ ପକାଇଦେବା। ଫୁଟି ଆସିଲାଣି, ତା ଦେହରେ ଲେମ୍ବୁ ଟିକେ ପକାଇଦେବା। ଭାତକୁ ଟିକେ ଗୋଳେଇଦେବା, ଲାଗିଯିବ ଗାଁ। ଭାତ ହେଇଗଲାଣି ଆମର। ଏବେ ଆମେ ଆକୁ ଗାଳିଦେବା। ଭାତ ପୁରା ଭଲସେ ହେଇଯାଇଛି ଆମର। ଏବେ ଆମର ଭାତ ସରିଯାଇଛି, ଡାଲି ପାଇଁ ପ୍ରସ୍ତୁତି କରିବା। ପାଣି ଦେଇ ଦେଇଛେ, ଡାଲି ପକେଇବା। ସ୍ୱାଦ ଅନୁସାରେ ଲୁଣ ଟିକେ ପକେଇଦବା। କଞ୍ଚା ଲଙ୍କା, ଟମାଟୋ ଏବେ ଆମେ ଦହି ପକାଇଦେବା। ଏଥର ସୋରିଷ ବାଟଣ ଏଥିରେ ଦେଇଦେବା। ଆମର ବଟା ହେଇଥିଲା କଞ୍ଚା ଲଙ୍କା, ରସୁଣ, ଏଗୁଡ଼ାକୁ ବି ଟିକେ ଦେଇଦେବା। ଗୁଣ୍ଡ ମସଲା ସବୁ ପକେଇଦେବା। ହଳଦୀ, ଜିରା, ଟିକେ ସୋରିଷ ତେଲ ଦେବା। ତାକୁ ଭଲସେ ସବୁ ମିକ୍ସ କରିଦେବ।
गोलेकिरी भलसे रखीद सेपटे ये आम दीटा आंबुल पकईदबा भल टेस्ट आसो हमें पानी भी दे देचे स्वाद अनुसार लुण भी पकई देचे एबे स्टीम पे छाड़ी दबा 40 मिनिट में रखी दबा घोरै कि ये आम गैस लगेदबा गोटे टप आनी थोईदबा तो पानी दबा स्टीम दवाई पानी दबा तो तले गोटे गोटे किसी गोटे लुहार सपोर्ट देदबा ना आमर टिफिनटा लगिगले माछटा लगिज भी पानी दबा भलसे दबा टिफिन अधा आधी हाँपाई टिफिन ए थोईदबा आउ टिके पानी दरकार आमर पानी दबा ठीक है गला स्टीम देवाई छाड़ीदबा गोटे घंटा आमर गोटे घंटा हो जाए काढ़ी देखा काढ़ीदबा टिफिन टाक काढ़ी आने टिफिन टा खोलीदबा देखा आम स्टीमटा हो जाए रेडी हो जाए एबे आम खाइबा पूरा रेडी भात डाली स्टीम माछ भाकुर स्टीम माछ काकुड़ी सैलड